ພຸດທະເຈົ້າເກີດມາໃນວົງຕະກູນທີ່ເປັນພະລາຊາມະຫາກະສັດ ເຊິ່ງໃນອະນາຄົດ ຖ້າພະພຸດທະເຈົ້າເພິ່ນບໍ່ໄດ້ອອກບວດ ເພິ່ນກໍຈະໄດ້ຄອງລາດ ແຕ່ວ່າຄວາມທີ່ເປັນລາຊະສົມບັດທຸກສິ່ງທຸກປະການ ທີ່ພະພຸດທະເຈົ້າ ທີ່ເພິ່ນໄດ້ເປັນ ເກີດຂຶ້ນມາໃນຕະກູນຂອງພະມະຫາກະສັດ ຂອງພະລາຊາ ແຕ່ວ່າເພິ່ນກໍບໍ່ໄດ້ຢູ່ສະເຫວີຍລາຊະສົມບັດ ເພິ່ນເຫັນເຖິງຄວາມວ່າມັນບໍ່ແມ່ນຄວາມສຸກທີ່ແທ້ຈິງ ຄວາມສຸກເຫຼົ່ານັ້ນມັນແຄ່ເປັນຄວາມສຸກຊົ່ວຄາວ ທີ່ໄດ້ເປັນສົມບັດພາຍນອກ ແຕ່ວ່າເພິ່ນກໍໄດ້ສະແຫວງຫາໂມກຂະທຳ ທຳແຫ່ງການຫຼຸດພົ້ນ. ເປັນຫຍັງຄົນເຮົາມັນຈັ່ງວຽນວ່າຍຕາຍເກີດ? ເປັນຫຍັງຈຶ່ງມີຄວາມໂລບ ຄວາມໂກດ ຄວາມຫຼົງ? ເປັນຫຍັງມັນຈຶ່ງມີວັດຕະສົງສານເກີດຂຶ້ນ? ເພິ່ນກໍໄດ້ສະແຫວງຫາໂມກຂະທຳມາ ຈົນໄດ້ຕັດສະຮູ້ເປັນພະສຳມາສຳພຸດທະເຈົ້າ ດ້ວຍການທົດລອງ ລອງເບິດທຸກສິ່ງທຸກຢ່າງ ທຸກກະກິລິຍາ ທົດລອງອົດເຂົ້າອົດນ້ຳ ຈົນເລືອດອອກຕາມຮູຂຸມຂົນ ຈາກຫຼຸມຟັນໄຫຼອອກມາ ກໍຍັງບໍ່ໄດ້ບັນລຸ ກໍຈົນໄດ້ມາ ฉัນภัຕຕາຫານ ລະຈາກການບຳເພັນທຸກແລ້ວ ມາ ฉัນເຂົ້າฉัນນ້ຳເປັນປົກກະຕິ ລ້ຽງກາຍຍັງອັດຕະພາບໃຫ້ເປັນໄປ ແລ້ວສູ້ກັບມານ ມານໃນສັງຂານ ມານໃນຮ່າງກາຍ ມານທີ່ມາຍົວະມາຍຸທຸກສິ່ງທຸກປະການ ສູ້ມາ ຈົນໄດ້ຕັດສະຮູ້ເປັນພະສຳມາສຳພຸດທະເຈົ້າ. ຫຼັງຈາກມາ ເພື່ອຊິບັນລຸໄດ້ ພະພຸດທະເຈົ້າເພິ່ນສັ່ງສົມບາລະມີມາ ສີ່ອະສົງໄຂກັບອີກແສນກັບ. ສີ່ອະສົງໄຂນີ້ ອະສົງໄຂນີ້ແປວ່ານັບບໍ່ໄດ້. ຫຼັງຈາກທີ່ພະພຸດທະເຈົ້າເພິ່ນໄດ້ພຸດພະຍາກອນ ແຕ່ກ່ອນພະພຸດທະເຈົ້າພະນາມວ່າທີປັງກອນ ເພິ່ນໄດ້ເປັນພະພຸດທະເຈົ້າໃນຄັ້ງນັ້ນ ໃນອະດີດຕະການ. ພະພຸດທະເຈົ້າພະນາມວ່າພະໂຄດົມ ຄືພະພຸດທະເຈົ້າອົງປັດຈຸບັນ ຕອນນັ້ນເພິ່ນເປັນສຸເມດດາບົດ ສະເຫວີຍຊາດຂອງເພິ່ນໃນຄາວນັ້ນ ເພິ່ນເປັນດາບົດ ຊື່ວ່າສຸເມດ ເຫັນພະພຸດທະເຈົ້າກັບພະສາວົກທັງຫຼາຍກຳລັງເດີນທາງທຸດົງໄປ ກໍເລີຍໄປຮອດບ່ອນໜຶ່ງ ມັນລະເປັນຂີ້ຕົມ ມັນເປັນຂີ້ຕົມແລ້ວ ເພິ່ນກໍເລີຍນອນເອົາເຈົ້າຂອງລາດໄປນຳຂີ້ຕົມ ໃຫ້ພະພຸດທະເຈົ້າກັບສາວົກຂອງພະພຸດທະເຈົ້າໄດ້ຍ່າງຂ້າມ. ແຕ່ຄັ້ງນັ້ນພະພຸດທະເຈົ້າພະນາມວ່າທີປັງກອນ ເພິ່ນກໍເລີຍພະຍາກອນວ່າ ທ່ານຈະໄດ້ເປັນພະພຸດທະເຈົ້າໃນອະນາຄົດຕະການ ຊຶ່ງມີພະນາມວ່າພະໂຄດົມ. ຕັ້ງແຕ່ນັ້ນມາ ສີ່ອະສົງໄຂກັບອີກແສນກັບ ເພິ່ນໄດ້ສັ່ງສົມບາລະມີມາຕະຫຼອດ. ຄຳວ່າສັ່ງສົມບາລະມີນີ້ ຄືເພິ່ນຊິລະ ຄ່ອຍລະເກີດມາພົບໃດຊາດໃດ ສັ່ງສົມມາຊາດໃດ ຊິເປັນສັດເດຍລະສານກໍດີ ຊິເປັນມະນຸດກໍດີ ເພິ່ນຊິລະອະກຸສົນລະກຳທັງຫຼາຍທັງປວງ ຄ່ອຍລະມາ ບໍ່ສຳລວມກາຍວາຈາໃຈ ເຮັດຈິດໃຈຂອງເຮົາໃຫ້ເປັນປົກກະຕິ ບໍ່ບຽດບຽນຜູ້ໃດທາງກາຍ ທາງວາຈາ ທາງໃຈ ສັ່ງສົມມາຕະຫຼອດ. ຄືຈັ່ງແມ່ນບາລະມີ 30 ທັດ ບາລະມີ 10 ທັດ ຄືກັນ ທານບາລະມີ ສີລະບາລະມີ ເນກຂຳມະບາລະມີ ປັນຍາບາລະມີ ວິລິຍະບາລະມີ ຄືຄວາມພຽນ ປັນຍາບາລະມີ ກໍຄືປັນຍາ ເນກຂຳມະບາລະມີ ຄືການອອກບວດ ອອກບວດເປັນດາບົດແດ່ ການປາສະຈາກການຄອງເຮືອນ ໄດ້ມາຮັກສາສິນແດ່ ສັ່ງສົມມາຕະຫຼອດ. ຂັນຕິບາລະມີກໍຄືຄວາມອົດທົນ ອົດທົນອົດກັ້ນ. ສັດຈະບາລະມີກໍຄວາມຊື່ສັດ ເລື່ອງຂອງວາຈາ ຢ່າງເຈ້ເມໃບ້ທີ່ເຮົາເຄີຍໄດ້ຍິນ ຕົວະເຈົ້າຂອງວ່າເປັນໃບ້ມາ ເພາະວ່າບໍ່ຢາກເວົ້າ ບໍ່ຢາກວ່າ ບໍ່ຢາກຖຽງ ບໍ່ຢາກອີ່ຫຍັງນຳຜູ້ໃດ. ສັດຈະບາລະມີ. ອະທິຖານບາລະມີ ຄືການອະທິຖານ. ເມດຕາບາລະມີ ມີຄວາມເມດຕາກະລຸນາ ທັງທີ່ເພິ່ນເປັນ ຊາດໜຶ່ງເພິ່ນເປັນໂພທິສັດ ເປັນຊ້າງ ເພິ່ນກໍເປັນເຈົ້າຂອງເຈົ້າໂຂງ ເປັນຫົວໜ້າຂອງໂຂງ ຄອຍເບິ່ງລູກນ້ອງຢູ່ຕະຫຼອດເວລາ ຄວາມເມດຕາກະລຸນາ. ແລ້ວກໍອຸເບກຂາບາລະມີ ຄືຄວາມວາງເສີຍ ສິ່ງໃດຄວນວາງ ສິ່ງໃດບໍ່ຄວນວາງ. ສິ່ງໃດຄວນວາງກໍຄືວາງຈາກຄວາມໂລບ ຄວາມໂກດ ຄວາມຫຼົງ ຈາກກິເລດຕັນຫາ ອະກຸສົນລະກຳ ນະ ທີ່ມັນເຮັດໃຫ້ເຮົາເສົ້າໝອງ. ຈາກນັ້ນມານີ້ ເພິ່ນຈັ່ງໄດ້ສັ່ງສົມບຸນຍາບາລະມີມາ ຈົນໄດ້ຕັດສະຮູ້ເປັນພະສຳມາສຳພຸດທະເຈົ້າ. ແລ້ວເພິ່ນທົດລອງຮູ້ທຸກສິ່ງທຸກຢ່າງ ອັນໃດຄວນ ອັນໃດດີ ອັນໃດບໍ່ດີ ເພິ່ນກໍຈັ່ງໄດ້ນຳເອົາທຳມະເຫຼົ່ານັ້ນມາແນະນຳເວໄນຍະສັດ ຄືໝູ່ເຮົານີ້ລະ ຈົນຮອດປັດຈຸບັນ ໃຫ້ເຮົາໄດ້ເຮັດຕາມ. ຜູ້ໃດໄດ້ເຮັດຕາມຄຳສອນຂອງເພິ່ນ ກໍຖືວ່າໄດ້ເຫັນພະພຸດທະເຈົ້າ ໄດ້ພົບພະພຸດທະເຈົ້າ. ອັນນີ້ຄືການຕັດສະຮູ້ຂອງພະພຸດທະເຈົ້າ. ສ່ວນປະລິນິບພານຄືການດັບຂັນ ຮ່າງກາຍ ທາດສີ່ຂັນຫ້າຂອງເພິ່ນກໍດັບສູນໄປ. ແຕ່ວ່າສິ່ງທີ່ເພິ່ນສະແດງໃຫ້ເຮົາໄດ້ເຫັນນັ້ນ ກໍຄືຄົນເຮົາມັນກໍມີຄວາມເກີດແກ່ເຈັບຕາຍກັນທຸກຄົນ ໂດຍເທົ່າທຽມກັນ ບໍ່ມີໃຜລື່ນໃຜ. ຄວາມເປັນ ຄວາມຕາຍ ຄວາມເກີດ ແຕ່ວ່າສິ່ງທີ່ບໍ່ເທົ່າທຽມກັນ ກໍຄືຄຸນງາມຄວາມດີ ກໍຄືບຸນກຸສົນ ກໍຄືກຳ ຄືການກະທຳຂອງຄົນເຮົາທີ່ແຕກຕ່າງກັນ. ເພາະສະນັ້ນກໍຖືວ່າ ເນື່ອງໃນວັນວິສາຂະບູຊາ ເຮົາກໍໄດ້ມີໂອກາດໃນການທີ່ຈະມາເຂົ້າວັດ ທຳບຸນຕັກບາດ ຮັກສາສິນ ຈະເລີນຈິດຕະພາວະນາ ເພື່ອເປັນພຸດທະບູຊາ ທຳມະບູຊາ ສັງຄະບູຊາ ແກ່ພະພຸດທະເຈົ້າ ພະທຳ ພະສົງ ມີພະພຸດ ພະທຳ ພະສົງເປັນທີ່ເພິ່ງທີ່ລະລຶກ. ເພິ່ງຢ່າງອື່ນເຮົາກໍເພິ່ງໄດ້ເບິດລະ. ເພິ່ງພໍ່ເພິ່ງແມ່ເຮົາກໍເພິ່ງມາແລ້ວ, ເພິ່ງຄູບາອາຈານເຮົາກໍເພິ່ງມາແລ້ວ, ເຮືອນຊານລານແປ້ນ ຂໍໃຫ້ຮ່າງກາຍເຮົາໄດ້ພັກພິງໄດ້ອາໄສ ເຮົາກໍໄດ້ພັກມາແລ້ວ. ແຕ່ຕາຍໄປເຮົາກໍຕ້ອງຫາທີ່ເພິ່ງຂອງເຮົາ. ຈິດຂອງເຮົາຈຶ່ງຊິໄປທາງໜ້າ. ຖ້າຕາບໃດທີ່ເຮົາຍັງບໍ່ໄດ້ດວງຕາເຫັນທຳ, ຍັງບໍ່ໄດ້ບັນລຸທຳ, ຍັງບໍ່ໄດ້ຫຼຸດພົ້ນຈາກກອງທຸກ, ເຮົາກໍຈະໄດ້ໝູນວຽນວ່າຍຕາຍເກີດກັນຢູ່ນີ້. ບໍ່ວ່າຊິເປັນບັນພະຊິດ, ບໍ່ວ່າຊິເປັນຄາລະວາດ, ຖ້າເຮົາຍັງສະຫຼັດກິເລດຕັນຫາອອກຍັງບໍ່ທົ່ວບໍ່ເຖິງ, ຍັງອອກບໍ່ເບິດ, ບໍ່ກ້ຽງບໍ່ສ້ຽງ, ມັນກໍໄດ້ມາໝູນຢູ່ໃນວັດຕະອັນນີ້ຄືເກົ່າ. ເພາະສະນັ້ນ ການທີ່ເຮົາຊິໝູນກໍໝູນດ້ວຍຄວາມສະຫຼາດ, ໝູນໃຫ້ເກີດປັນຍາ, ໝູນໂດຍອາໄສສະຕິ, ອາໄສສຳປະຊັນຍະ, ຢ່າໄປປ່ອຍໃຫ້ມັນໝູນຖິ້ມໄປແຕ່ລະມື້. ຖ້າຮ່າງກາຍວັດຕະສົງສານຂອງເຮົາໝູນໄປຊາດໃດ ໝູນໄປ ກໍໃຫ້ມັນຈະເລີນຮຸ່ງເຮືອງຍິ່ງຂຶ້ນໄປ. ຢ່າໝູນໄປໃນທາງທີ່ມັນຕ່ຳ. ຖ້າໝູນໄປໃນທາງທີ່ມັນຕ່ຳ ມັນກໍບໍ່ມີໂອກາດທີ່ເຮົາຊິໄດ້ເງີຍຫົວຂຶ້ນຈາກອະບາຍະພູມໄດ້. ເພາະສະນັ້ນກໍຂໍຝາກຍາດໂຍມເຮົາທຸກຜູ້ທຸກຄົນໃນການດຳລົງຊີວິດ ໃຫ້ເຮົາໄດ້ສຳລວມ ມີສະຕິ ມີປັນຍາ ກ່ອນເວົ້າ ກ່ອນຈາ ກ່ອນເຮັດ ກ່ອນທຳ ກ່ອນຄິດ. ໃຫ້ເຮົາໄດ້ພິຈາລະນາໃຫ້ຖີ່ຖ້ວນ ແລ້ວຈັ່ງເຮັດ ຈັ່ງລົງມືທຳ ຈັ່ງລົງມືເວົ້າ ຈັ່ງລົງມືຄິດ ເພາະສິ່ງເຫຼົ່ານີ້ມັນເປັນກຳ. ຖ້າເຮົາເຮັດກຳໄປແລ້ວ ກໍຈະເປັນລຽກວິບາກກຳ. ຄຳວ່າວິບາກກຳ ຄືເຮົາຕ້ອງໄດ້ຮັບກຳຂອງທີ່ເຮົາໄດ້ເຮັດ ເຊິ່ງຫຼີກເວັ້ນບໍ່ໄດ້ ຫຼີກລ່ຽງບໍ່ໄດ້. ຄຳວ່າວິບາກກຳ ຄືເຮົາໄດ້ຮັບຜົນຂອງກຳແລ້ວ. ເພາະສະນັ້ນ ກຳອັນໃດທີ່ມັນຈະເປັນປະໂຫຍດ ເຮັດໃຫ້ຮ່າງກາຍ ເຮັດໃຫ້ຊີວິດຂອງເຮົາທີ່ມາອາໄສຮ່າງກາຍນີ້ຢູ່ໃຫ້ເປັນກຳໄລ ໃຫ້ມີກຳໄລໃນດວງຈິດດວງໃຈຂອງເຮົາໃຫ້ຍິ່ງໆ ໃຫ້ສູງຂຶ້ນໄປ. ເພາະສະນັ້ນກໍຂໍຝາກໃຫ້ຍາດໃຫ້ໂຍມເຮົາໃຫ້ມີສະຕິສຳປະຊັນຍະໃນການດຳລົງຊີວິດ ຢູ່ດ້ວຍຄວາມຜາສຸກ ຢູ່ດ້ວຍຄວາມສະຫງົບ ຢູ່ດ້ວຍຄວາມປາສະຈາກຄວາມວຸ່ນວາຍ ຄວາມເສົ້າໝອງໃນຈິດໃນໃຈ ໃຫ້ເຮົາອາໄສເອົາຄຳສອນຂອງພະພຸດທະເຈົ້າເປັນເຄື່ອງອົບຮົມຈິດຂອງເຮົາໃຫ້ຮຸ່ງໃຫ້ເຮືອງສືບໄປພາຍໜ້າ. ເພາະສະນັ້ນກໍຂໍອະນຸໂມທະນານຳອອກຕົນຍາດໂຍມ. ສຳລັບໃນພາກຕອນແລງເຮົາກໍມີການທຳວັດແລງ ແລ້ວກໍວຽນທຽນ ສຳລັບມື້ແລງ. ເພາະສະນັ້ນກໍປະກາດບອກອອກຕົນຍາດໂຍມເຮົາທຸກຜູ້ທຸກຄົນ ເນື່ອງໃນວັນວິສາຂະບູຊາ. ເພາະສະນັ້ນກໍຂໍອະນຸໂມທະນາ ຂໍເດດຂໍອຳນາດຂອງບຸນຍາບາລະມີ ຄຸນພະສີລັດຕະນະໄຕ ຄືຄຸນພະພຸດ ຄຸນພະທຳ ຄຸນພະສົງ ຈົ່ງອະພິບານປົກປັກຮັກສາຄຸ້ມຄອງໃຫ້ທ່ານທັງຫຼາຍ ປະສົບແຕ່ຄວາມສຸກຄວາມຈະເລີນ ປາສະຈາກທຸກໂສກໂລກໄພໄຂ້ເຈັບ ຈະເລີນໃນໜ້າທີ່ການງານ ຈະເລີນໃນທຳຂອງອົງສົມເດັດພະສຳມາສຳພຸດທະເຈົ້າ ຈະເລີນດ້ວຍຈະຕຸລະພິດທະພອນໄຊສີ່ປະການ ມີອາຍຸ ວັນນະ ສຸຂະ ພະລະ ປະຕິພານ ທະນະສານສົມບັດ ທຳມະສານສົມບັດ ປາດຖະໜາສິ່ງໃດທີ່ຊອບປະກອບດ້ວຍທຳ ຂໍຄວາມປາດຖະໜານັ້ນຈົ່ງພັນສຳເລັດ ຈົ່ງພັນສຳເລັດທຸກຜູ້ທຸກຄົນເທີ້ນ. ສາທຸ. ຕຽມກວດນ້ຳຮັບພອນຈັກໜ່ອຍ.